ဆရာကြီးဟို၄တန်း၅တန်း၆တန်းအဲ့လိုမျိုးအတန်းကြီးကိုတင်ပြရမယ်ဆိုလို့ရှင်လဲကျွန်မတင်နိုင်ပါတယ်ဆရာကြီးဟိုအဲ့လိုအတန်းကြီးကိုတင်ပြဖို့တာဝန်လိုတယ်ဆိုလို့ရှင်လဲပြောပါဆရာကြီးဆရာမသူငယ်တန်းတွေကိုမတင်ခြင်းလို့လားရှာဟိုအဲ့လိုမဟုတ်ပါဘူးဆရာကြီးဟိုအတန်းကြီးကိုတင်ပြရမယ်ဆိုလို့ရှင်လဲတင်မနိုင်နဲ့ဆိုတဲ့အကြောင်းဆရာကြီးကိုအသိပေးတာပါကောင်းပါပြီဆရာမပြောရဲကျွန်တော်အမှတ်ထားလိုက်ပါ၄၅၆တန်းတွေကိုအခြေခံကောင်းကောင်းနဲ့သူတို့အသိပညာအတတ်ပညာတွေတိုးတက်လာစေဖို့စမမျောမှန်းဘူးလားမျောမှန်းပါရဲ့ဆရာကြီးအဲ့လိုတိုးတက်လာဖို့ဆိုတာငယ်စဉ်သူငယ်တန်းကလေးကအချင်းကအုံမြင့်ကောင်းဖို့လိုတယ်လို့ရောကျမမထင်ဘူးလားထင်ပါရဲ့ဆရာကြီးသူငယ်တန်းတွေကအတန်းငယ်ပဲမယ်တကယ်ကလေးတွေရဲ့ဗတ်စုံဖွံ့ဖြိုးတိုးတက်မှုတွေကိုပုံဖော်တဲ့နေရာမှာအင်မတန်မှအနုစိတ်တယ်ဗျာဒါကြောင့်မို့သူငယ်တန်းတို့တင်နေဆရာဆရာမတွေကအရေးကြီးပါတယ်ဟုတ်ကဲ့ပါဆရာကြီးဆရာကြီးတာဝန်ပေးတဲ့အတိုင်းကျွန်မကြိုးစားပြီးဆောင်ရွက်ပါမယ်ဟုတ်အဲ့ဆိုကျွန်မတော့ပြန်ပြပါကောင်းပါပြီခွင့်ပြုပါကျမနှုတ်ဆက်လိုက်ပါဦးမိန်းမပါဆရာမရေဟုတ်ပါပြီဆရာမနာမည်ကတီရီမေးတဲ့ဒီနေ့ကစပြီးတော့ဆရာမပြောတာကိုနားထောင်ရမယ်နော်နားမလည်တာရှိရင်လည်းဆရာမပြန်မေးရမယ်နော်ဟုတ်ပြီလားဟုတ်ကဲ့ပါဆရာကြီးရေဟုတ်ပြီအဲ့ဆိုဆရာကြီးသွားတော့မယ်โอเคကျမလှုပ်ချက်ချင်လှုပ်ပါโอเคအဲ့ဆိုလို့ရှင်ဆရာမအကုန်လုံးနာမည်ခေါ်မယ်နော်ခုနာမည်လေးခေါ်လို့ရှင်နာမည်ထူပေးဆရာမအောင်အပူလေးစိပါရင်အော်တမယအပူလေးလားအပူလေးကသူပြီးခိုးတာထူစိပါရဟာဟုတ်ပါပြီအပင်းဆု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 ဘာလို့လဲသမီးစုစုဆင်မနာမေခေါ်တော့ဒီဘာလို့မထူရလဲဆင်မလိုက်နော်တီဗီထဲကမင်းမင်းရမ်းလာကဲကဲကဲဟုတ်ပါပြီကွယ်ထိုင်ထိုင်နောက်ထပ်နာမည်ထပ်ခေါ်မယ်နော်အေဂျင့်မို့အော်ပြီးရင်ဝိုင်းချိုချိုဟဲ့ဆင်မနာတောက်နေရလားမင်းတို့စီမှာပေါ့ပေါ့ပါလာရဲ့ဆရာ။ဟာမဟုတ်တယ်ဆရာမလည်းအားနာဆရာကြီး။အားနာဆရာမလို့ပါဘူးဆရာရဲ့ဒီလူနဲ့ဒီလူပဲဟောင်း။ဟိုဒါနဲ့ဆရာဒီနေ့ကားရဲ့အချိန်ရှိသေးလား။မရှိတော့ဆရာမမနဲ့ကပဲပြီးသွားပြီလေ။ခဏနေတော့ငါးတန်းကလေးတွေကိုအင်းစားချင်မှပေးရမယ်။မင်းတို့လည်းနော်ဒီနေ့ဒီနေ့စာတင်လိုက်အင်းစားဆစ်လိုက်ကလေးတွေကိုပြောရဆိုရနေပဲအချိန်နေကုန်တယ်နော်ဆရာ။ဒါတော့ဆရာမရဲ့ကျွန်တော်တို့ကကြောင်းဆရာဆရာမကြီးဖြစ်နေတာ哦။ကျွန်တော်တို့ចောင်းဆရာဆရာမတွေဆိုတာကလေးတွေစာသင်ပြန်လို့ခုရမဟုတ်ဘူးလေကလေးတွေဒီပဲတဲ့ကျမရေးကောင်းအားစားလိုက်စားတတ်အောင်စိတ်ထဲကြံ့ခိုင်မှုရှိအောင်နောက်ပြီးသူတို့ဒီရွယ်လေးကလေးကကိုယ့်ဘာကိုအားကိုးပြီးအရာရာကိုစဉ်းစားတည်ထွင်တတ်အောင်ကျွန်တော်တို့ကသင်ပေးရမှာပေါ့
ဟုတ်လည်းဟုတ်ပါတယ်တခါလေးဆရာမပြောသလိုစိတ်ပင်မလူပင်မဖြစ်တာပေါ့အော်ဒါနဲ့ဒီနေ့အကြောင်းမှာဆရာမတက်ရောက်တယ်နော်ဆရာဆရာကြီးကတော့မိသူတို့မိတ်ဆက်မပေးရသေးဘူးဟုတ်တယ်ညနေအကြောင်းဆင်းခြင်းကိုတော့ဆရာဆရာမအားလုံးကိုဆူလာခိုင်းတယ်လို့ဆရာအကြောင်းပြတော့ပြောတယ်ကျွန်တော်ထင်ပါတယ်အကြောင်းဆင်းခြင်းကိုတော့အားလုံးနဲ့မိတ်ဆက်ပေးမယ်ထင်တယ်ဆရာတို့ဒီနေ့အစ်စ်ပြောင်းလာတဲ့ဆရာမလေးရလေတော်တော်လာတယ်လားနာမည်လေးကလည်းတီးတီးမီရဲ့ဟာလေဆရာမိတ်ဆက်ပြီးပြီလားမင်းမဆက်ရသေးပါဘူးဗျာဒီလိုပဲသိတာပေါ့ဆရာကတော့မြန်ပါနော်ဟုတ်ဒါပေမဲ့ဆရာပြောတာတော့ကျွန်တော်ထောက်ခံတယ်တီးလားဆရာမသိဘူးလားတော်တော်လာတယ်တော့သူလှတဲ့လာလေစက်သေးရှိရလာမို့ဗျာလာတာစာတင်ပြကောင်းမှုပို့လို့ပါတယ်ဆရာတို့ရဲ့စာတင်ပြလည်းကောင်းမဲ့ပုံပါပဲအမလေးဆရာရေဒီနေ့တက်မနဲ့ထင်တဲ့လူတယောက်အကြောင်းဘယ်လိုများခံမှမရလဲရှင်လေးလည်းလာစိတ်လေးလည်းရှေးစာတင်ပြလည်းကောင်းမယ်ဆိုရင်ခလေးရတော့အရန်ပြောနေမှာပဲဟောကဲပါဆရာတို့ရေဆရာမလှလာမလှလာစာတင်ပြကောင်းလားမကောင်းလားထက်ဆရာတို့ရဲ့စာတင်ခြင်းနဲ့နောက်ကျဖို့ပို့ပြီးတော့အရေးကြီးပါတယ်ဆရာတို့အတန်းဝင်လို့ရှိရင်လေခလေးတွေတောင်းညံ့နေလိမ့်မယ်ကိုယ်တန်းကိုလည်းစာတင်မှုကြောက်ကြပါအောင်ကြောက်ကြပါအောင်တော်တော်သမီးတို့ရေမျက်စိလေးမြင်နေဆွဲကြပါဦးဆရာမနဲ့တူလိုက်ဆိုကြမယ်နော်ကဲဆုံးမယ်မျက်စိလေးကမြင်တယ်နားကလေးကကြားတယ်နှာခေါင်းလေးကလေကိုချူရရဲ့အုံနာလေးကတွေ့ကပိုင်ဆိုင်လေးကိုဟာကပျော်ပျော်ရွှင်ရွှင်တစ်ချင်းဆိုကြလို့ပွဲကဲဗျာအားလုံးပဲဒါတော့ဒီနေ့မှကျွန်တော်အကြောင်းရောက်လာတဲ့ဆရာမတီတီမေးတဲ့ဆရာမထိုင်ပါโอเคဆရာမကိုလည်းကျောင်းကောင်စီဖွဲ့ဝင်တွေကြောင့်ဆရာမလက်ရင်နဲ့ဆရာမနွဲ့နဲ့တင်တော့ရှင်းပြထားပေးပါလောလောဆယ်ဆရာမကမူလာတန်းကိုတောင်းယူထားတာဆိုတော့သူငယ်တဲ့ကလေးတွေကြောင့်လည်းပြောပြထားပေးပါကျွန်တော်အကြောင်းကတော့ကျွန်တော်မနေ့ကပြောပြထားသလိုပဲကလေးတော်တော်များများနွမ်းပါကြပါဒါပေမဲ့တော်တော်များများလည်းပညာကိုတကယ်ကိုလိုလိုလားရှိတဲ့လူတွေကြီးပါဆရာကျွန်တော်တို့ကျောင်းအကလေးတွေကိုအသိပညာအတတ်ပညာအပြင်အိမ်နွေးမှုလက်မှုပညာတွေပါတက်ဖို့သူတို့လေးတွေရဲ့ကိုယ်ပိုင်တီထွင်ကျန်းစားနိုင်မှုအသင်းအဖွဲ့နဲ့လိုင်လျောညီထွေစွာလှုပ်ဆောင်တတ်မှုတွေကိုလည်းလှုပ်ဆောင်တတ်အောင်ဟောဒီဆရာဆရာမတွေကသူတို့နားလည်တဲ့အထိစာရီရောလက်တွေရောစူးစမ်းပြီးသင်ပေးကြပါအော်ပြီးတော့ကျွန်တော်ကတော့ကလေးတွေကိုရိုက်ပြီးဆုံးမတာမျိုးကတော့ဖြစ်စေချင်ပါအဲ့လို့ဆိုတော့နောက်တစ်ခုကဟုတ်ဆရာကြီးကျွန်မတခုလောက်ပြောချင်လို့ပါဟုတ်ရပါဆရာပြောပါဟုတ်ဆရာကြီးအခုပြောထားတဲ့အချက်တွေအကုန်လုံးကျွန်မတို့ကစူးစမ်းပြီးတော့အစွမ်းကုန်ဆောင်ရွက်မှာပါဒါပေမဲ့ကျွန်မတို့ကအစွမ်းကုန်စူးစမ်းပြီးတင်ပြပေးပေမဲ့လည်းကျွန်မတို့တင်ပေးတာကိုစိတ်ဝင်စားမရှိတဲ့ကလေးမျိုးဆိုရင်ကျွန်မတို့ကဘယ်လိုပြန်လုပ်ရမလဲဆရာကြီးဟုတ်ဒီနေ့ဆိုရင်ကျွန်မသူငယ်တန်းကိုစတင်တယ်အတန်းထဲမှာကလေးတစ်ယောက်ကကျမစာတင်နေရအောင်လုံးဝအယုံဆိုင်မှုမရှိဘူး။သူလှုပ်ချင်ရအောင်လုပ်တယ်။ဟိုအဲ့လိုကလေးမျိုးကိုကျမရိုက်ပြီးမဆုံးမရဘူးဆိုရင်နောက်နေ့ကျလို့ရှင်လဲသူထပ်လှုပ်ရှင်လုပ်နေမှာပဲ။ကျမအဲ့ဘက်ကလေးတော့တင်းမလေးဟိုအပူလေးတော့တမင်ရင်တိုင်လာမှမသိတာ။ပြီးတော့ကျမတို့ကကလေးတွေကိုရိုက်ရှင်လို့ရိုက်တာမှမဟုတ်တာ။ဟိုရိုက်တင်လို့ရိုက်တာမျိုးတော့ကျမတို့ဘက်ကမလုပ်အောင်လားဆရာ။ရိုက်တင်လို့ရိုက်တာမျိုးတော့မရှိအောင်ကျွန်တော်တို့စူးစမ်းကြတာပေါ့ဆရာမကလေးတွေကအသားနာမှာကြောက်လို့လှုပ်တာထက်
သူတို့ရဲ့အုံနောက်အသိဉာဏ်တွေမှာမကောင်းတော့မကောင်းမှန်သိမလုတ်တင်တော့မလုတ်တင်မှန်သိတာပိုကောင်းတော့ပေါ့ဆရာမရဲ့အဲ့ဒါကြောင့်မို့လဲကျွန်တော်တို့တွေကသူတို့လေးတွေရဲ့အုံနောက်အသိဉာဏ်တွေထဲမှာကျွန်တော်တို့စုံမထားတဲ့ဟာတွေကိုဆွဲဆွဲမြဲမြဲဖြစ်နေအောင်လှုပ်ဆောင်ပေးကြရတာပေါ့ဟောဒီကဆရာဆရာမတွေကိုယ်တိုင်ကကိုယ့်တပည့်တွေကိုအရင်သိအောင်လုပ်ပြီးနားလေလိမ်မာလာတဲ့ကလေးတွေဖြစ်အောင်လုပ်တာမျိုးကျွန်တော်တို့ပိုဖြစ်စေချင်ပါတယ်ဆရာမလည်းလုံနိုင်လိမ့်မယ်လို့ကျွန်တော်ယုံကြည်ပါတယ်เอ๊ะอารมณ์ทีนี้ก็ตลอดไปนั่นแหละโหเซมะเลยอยู่มีเสียเลยตะคูชื่อเหรอฮะมีลีเซมะเลยบ่ามีบ่โหเสียอายุก้องตัวอ่ะจ้างอยากตาบลาจ๋าเลยเสียอายุอ่ะจ้างอยากตาตลอดจ๋าไปเล่นอยู่ที่จ้างไม่อยากขึ้นได้อ่ะเว้ยบ่าคือเลยอ๋อမမမချပါဘူးဒီအိမ်မဲမိချရပါဆရာကြီးကလေဒီเจ้าကြီးဖွင့်နေလို့တို့တက်လာသူတော်တော်များများကိုလောက်ဆောင်ပေးခဲ့တာဆရာကြီးဒီเจ้าကိုရောက်စားဒီเจ้าအတွက်လိုအပ်တာတွေသူကလည်းအိတ်ဆိုင်ပြီးတော့လုပ်ပေးခဲ့တာဆရာကြီးကကလေးတွေကိုလည်းချစ်တယ်ပြီးတော့နွဲ့နွဲ့ထွဲ့ထွဲ့နဲ့ကြင်ကြင်နဲ့ငါလည်းဆက်ဆက်တယ်ပြောရှိတယ်ဆရာကြီးကတစ်ပင်ပတ်မင်းကြီးစိုက်တာလည်းရံဝါသနာပါတယ်အခုကျမတို့เจ้าမှာရှိရဲ့စင်းစင်းဆူဆူနဲ့အရေးရတဲ့ပင်တွေဆရာကြီးလည်းပြုစုပြုထားလာတာလေအော်ကျမမင်းမလို့ဟိုဆရာမကနာအခန်းထဲမှာပြောတဲ့ကလေးဆိုတာဘယ်သူရောဘုဒ္ဓထူလေးဘုဒ္ဓထူလားအဲ့ကလေးကလိမ္မာပါတယ်ဆရာမရဲ့ပြီးတော့ဆရာဆရာမတွေလည်းချစ်တယ်လိမ္မာတော့ဟုတ်ပါရဲ့ဆရာမရဲ့ဒါပေမဲ့လေဆရာမစာတင်တဲ့အချိန်မှာအယုံမဆိုင်ဘဲနဲ့သူစိတ်ပါရတခါလေဟိုလျှောက်ချစ်ဒီလျှောက်ချစ်အဲ့လိုလုပ်နေတော့မဟုတ်သေးဘူးလေဆရာမရဲ့ไอ้ไอ้เคลียร์ปัจจัยซื้อน่ะยังวาทนาบาเลยเสี่ยมาเนี่ยโหเล่ยแหละตะคาตะเลตุงเงินค่าวินตินไปผู้บาเลยโหไอ้ขาจ้ะรู้สิงตัวอ่ะตูซื้อได้ปัจจัยนี่เล่ยอยู่ปะตะเต๋เสี่ยยี้อ่ะแหละตุงเงินอ่ะกะลีนี่ဆိုยังโอ้ฉิดอ่ะกะลีนี่ပြောพูดตัวဆိုရင်นี่ตูนี่อายุดิยอไอ้บ่อลงเนี่ยตูโกไรเวไปดาทําไมเนี่ยตะกามาสีหน้าเม็ดตาหน้านาคันโมซัวไม่เหลืออยู่เลยเสี่ยมาเนี่ยเสี่ยยี้แหละหลุดได้อ่ะหลุดเดียวเว้ยตูแลตู่อโจชิโลหลุดตาบ่ตีรี่ก็เป็ดเด้มิตรตาท้านายมาท้าเด้อนิดนาคันเต็มมาคันเด้กู้ตั่วบ่าโจมาบ่ရှိเวเน่เนียตะกาโลไล่ปิ๊ดอนิดนาคันนี่บ่ซัวบ่ผิดนั่นเด้บ่ถูกล่ะเที่ยวนี้เดียวดอมตู่บ่เสียมาเด้จ้องตาจำดิบ่าลงนี่แหละอ๋อกูกูเนี่ยสภาพเยอะโลอเซมเปียวบ่กูว่าวินหมอตริยะโลป้องเสร็จไล่ตาบ่ากูกูวินหมอตริยะเนี่ยสภาพเยอะจริงเลยสวยวินหมอเยอะแต่ไส้ส่งเพ็ดไปมาวินหมอสิเสร็จตึกไล่บ่าถ้าเว้ยใช่ครับเนี่ยโทษาทูยอภัยแน่อีใช้เนี่ยตึกกินแล้วสู้ไปแล้วเจ้าอ้วนมายောက်นี่แหละเสียหาเกษตรเมียบาเลยขอไล่ป่ะโอเคโอเคเสียทายมาครับโหเสียจม้ารู้อะคูโหลญาญีมุ้งชุบยောက်ลายาโหลอ้านน่ะบาเลยเสียยีเลยช้าบาครับโหถ้าเนี่ยบาเกษตรชิโหลเลยไม่ดีคลีอ่ะหนีไม่กลางรู้บาเสียยีကလေးကကြောင်ကပြန်လာကြတဲ့ကကြောက်ဖျားတယ်ဗျာဖျားပြီးတော့တိရတဲ့ဝင်းခွေနေတော့ ਆ ပဲဆရာကြီးရဲ့ဟုတ်တယ်ဆရာကြီးညနေကတားလေးနဲ့အတူပြန်လာတယ်အပူလေးပြောပြမှသိရတာဆရာမတိကလေးက
ตาลูกเจ๊งเลยจ้าคลีอ่ะหน้าเลยน่ะนกูคลีอ่ะมาอคันเลยสิรอกูหลัวอัญญ์เปียรอดาเว้ยเสียอีเยอ๋ออคันเสียเลยจ้ะดีโลกว่าเสียอีอ๋อพี่มาพี่อ่ะเลยจ้ะก้าวมาพี่ก้าวมาพี่โอ้มันน่ะเปียเจ้าเอาลาเกไล่ไปจนเสียมาลิโอขอทาไล่ไป เนาะจะมาเปลี่ยนลากันไหม ใช่วุ้นไม่พี่ปะวุ้นไงปะโอเคเดี๋ยวเช้ามาถ่ายมาโอเคเชนถ้าเราพูดตาดูยังพี่แน่ไหมปะโอเคพูดตาดูว่าเราที่นี่นี่มันก็เราจะมาแต่ไหนมาโอเคอ่ะปุ๊บเลี้ยงเราตีอะไรโอเคถ้าสูดีมาชินเนี่ยกูเนี่ยมาเว้ยเดี๋ยวเสียมาอ่ะจู่จังเลยพี่เอาไปอะไรปะ ที่ลูกบ้านเสียมาเองตาลีมีนี่ยังเนี่ยจังหวะเปลี่ยนแล้วตะโกนร้องตรงบีพี่อะไรไม่ตาลีเนี่ยตรงนี้จอดว่าตุ้มเปียเอ็งอาสามเลี้ยงเอาหนูนี่ผู้มาเท่าเดียวจงเนี่ยยังนั่งมูลงอยู่ตาลีอันน่าอยากหลับตาลีมาทำมีเว้ยไอ้ยักษ์ขี้หัวจอดบีตาลีเนี่ยหนาวจงเนี่ยด้วยยังอยู่เพื่ออะไรเดี๋ยวตาลีหนาวไปตาลีอยากทุกตัวเจ้าหนูหนูมีขณะหนาวเช่าด่าด่าเลยเสียมาจังน้องผู้บ่าวเสียมาเลยตาลีเป็นเจ้าด่าตีรามาหมู่ก
ဆိုလိုချင်တာကနောက်လဲဒီကလေးကိုရိုက်ပြီးတော့မဆုံးမဖို့မဆူဖို့ပေါ့နော်ဆုံးမလို့တော့ရပါတယ်ဆရာမဒါပေမဲ့ရိုက်ပြီးတော့ဆုံးမနိုင်ပဲဆိုတော့ကျွန်တော်သားလေးကခဏခဏလေးမကောင်းဖြစ်နေပါပါပြီးတော့သားလေးဒီလိုဖြစ်ခဲ့တယ်ဆိုတာကျွန်တော်တို့ပဲတည်ထားတာပါတခြားဘသူပုံမှပြောပြပါပြောပြလိုက်မယ်ဆိုလို့ရတယ်ကိုကလေးကိုရိုက်မှဆိုးလို့ကာကွယ်ပေးပြီးတော့ပြောတယ်လို့ထင်မှဆိုးလို့ပါအခုလိုမျိုးကိစ္စပေါ်ပေါက်လာတဲ့အခါကျမှဆရာမကိုမဖြစ်မနေပြောတာပါဆရာမဟုတ်ပါရဲ့ဆရာမရေဟိုသားလေးကဒီလိုလဲတခါမှဖြစ်ခဲ့ဘူးတော့ဟုတ်တော့လေအဲ့ဒါဆိုလို့ရှိရင်ကျမတစ်ခုလောက်အကြံပေးမယ်နော်ဟုတ်ဟိုကလေးကိုအရင်ဆုံးအိတ်ကြောက်စိတ်ကိုဖျောက်သွားအောင်အရင်ခုပေးကြည့်ပါလားကြောင်တက်တယ်ဆိုလို့ရှိရင်အနေနဲ့များဒီလိုမျိုးကြုံတွေ့နေရမှာပဲလေဒါဆိုဆရာမဆိုလို့ရတယ်ကွာကျွန်တော်သားလေးကိုကြောင်မတက်နဲ့တော့လို့ဆိုလိုလိုက်တာ။ဟိုဆရာမပြောချင်တဲ့နေပဲကအဲ့ဒီနေပဲပြောချင်တာမဟုတ်ပါဘူး။ကျွန်တော်တို့ဘက်ကလည်းကိုသားသူလေးကြောက်စိတ်ကြီးပြေပြောက်သွားအောင်ပြေပြောက်ပြအောင်။ဒီကိစ္စလည်းတက်တိနားတဲ့ပညာရှင်တွေနဲ့တိုင်ပင်လိုက်မယ်ဆိုရင်ဖြေရှင်းလို့ရသွားမှာပါ။ကလေးကကြောင်နေတဲ့အရွယ်ဆိုတော့ကြောင်တက်ရမှာပေါ့။နောက်လဲဆရာမရဲမှာမဟုတ်တော့ပါဘူး။အခုလိုဖြစ်သွားရဲဆိုတာလေဆရာမတပည့်တွေကိုနားလဲစေလို့စိတ်စေတနာစောကြောင်ဖြစ်သွားတာပါ။ဟုတ်ကဲ့ပါ။ကျမတို့လည်းနားလည်ပါတယ်။သားလေးအကြောင်းကိုပြရအောင်လို့ကလာပြောပြတာပါ။ဆရာကြီးတို့ဆရာမတို့ကိုလည်းအားလဲနာပါတယ်။ကျေးဇူးလည်းတင်ပါတယ်။ဆရာမကိုလည်းကျေးဇူးတင်ပါတယ်။သားလေးကိုလည်းဆရာမလက်ကိုရင်ရင်ကြည်ကြည်နဲ့အပ်ပါတယ်။သားလေးမနေပါတာရှိရင်လည်းဆရာမစိုးစုံးမပေးပါနော်။ဆရာကြီးကျမတို့ခွင့်ပြုပါ။ဟုတ်ပါပြီ။ဆရာမပန်းလိုက်ပါမယ်နော်။
ဆရာကြီးအဲ့ဒါဆိုလို့ရှိရင်ဒီကိစ္စကကျမကြောင့်ဆိုတာလိုမျိုးဖြစ်နေတယ်ကျမကကိုအတန်းနေရကိုအကြောင်းသားကိုတော့မှကိုနိကိုဟန်နဲ့ဆုံးမပိုင်ဘူးမရှိတော့လားဆရာကြီးကျွန်တော်ဆရာမပြောပြတာကိုလည်းနားလဲပါဆရာမကိုလည်းနားလဲပါကျောင်းသားတွေကိုလိမ္မာစေဖို့ပညာတော်ဖို့ဆိုတာဆရာဆရာမတိုင်းမှာဆုံးမပိုင်ခွင့်ရှိပါတယ်ဒီကိစ္စမှာလည်းဆရာမမှားတယ်လို့ဘယ်သူမှမမြင်ပါဘူးဆရာမအတွက်အတွေ့အကြုံတစ်ခုလိုပဲဆရာမမှတ်ယူလိုက်ပါနောက်လေဆရာမကိုယ်တိုင်ရင်ဆိုင်ဖြေရှင်းရမယ့်အရာအများကြီးရှိလာမှာ။ဒါပေမဲ့ကျွန်တော်ပြောခဲ့သလိုပဲကလေးတွေကိုရိုက်ပြီးစုံးမတာထက်နားလည်အောင်ပြောတာပုံမှတ်မိပြီးပိုကောင်းဖို့ဇေနိုင်တယ်လို့ကျွန်တော်မှတ်ယူထားပါတယ်။ကဲဆရာမအတန်းဝင်စရာရှိရင်ပြန်လို့ရပါမယ်။ဟုတ်ကဲ့ခွင့်ပြုပါလို့ရှိရင်ကြပြားလေးတူဆိုကြမယ်နော်ဟုတ်ပြီလားဒီအေးရဆက်မပြင်းမနေမှာထင်လို့ပါကြားပါရဲ့ရှင်ကျမအေးမတော့တက်လို့ပါကျန်ယူသွားလိုက်ပါလား။ဟောဒါနဲ့ဆရာမအကူအညီလိုလို့ရှိရင်ကျွန်တော်ပြောပါ။ဟိုကျွန်တော်ကူညီနိုင်တာအားလုံးကူညီပါမယ်။ဟုတ်ကဲ့ကျေးဇူးတင်ပါတယ်ရှင်။ကဲဆရာဟာဘောဟာငါမလေးညနို့တရိယာလုံးလို့ညပဲဆိုအဲ့လိုတော့မပြောဟဲ့ဟိုဒါနဲ့အမေရောနေကြလိုက်အေးဟိုအမေရှိလားအမေကိုဖုန်းပေးတာပါငါဖုန်းပြောဟယ်လိုအမေတရိယာရေဟုတ်ယူလိုပါပဲမေယာအဆင်ပြေအောင်ကြည့်နေရတာပေါ့ကြမ်းမင်းရဲ့ကြောင်းရယ်ကောင်းပါလား။ဒီဒီမှာလုံးဝမပြော။ဆရာမ။တမင်စားကြရအောင်လေ။အော်ဟုတ်ကဲ့ဟုတ်ကဲ့။ဒါကဲ့မလား။အမေ။ဟိုအဲ့ဆိုတမင်ပြန်ပြန်စားလိုက်မယ်နော်။ဟုတ်ကဲ့ဟုတ်ကဲ့။ဟုတ်တက်တာ။ကျောင်းမှာစတင်ရမပြောတော့မယ်တကယ်လို့မပြောတော့ဘူးဆိုရင်လည်းကိုမပြောတဲ့နေရာမှာနေတာအကောင်းဆုံးပါဘာလို့လဲဆိုတော့အဲ့ဒါကိုတို့ရောတခြားလူတွေမှာစိတ်ပါဟင
ดีเจ้ามาหรอดีลูกเอ๋ยเสียมาอีเจ้าด้วยสิลิตู้ลูกกูลูกมาคุยไปเนี่ยพามาสู้อีนายอะไรลูกจ๋าเลยเสียยาซะบ่อ๋อพอตัวนี้ตึ้งไม่กลางนี่ไปแม่เจ้าได้ฉินเนี่ยสู้ลูกดูเพิ่นน่ะเมียลาบ่ไปตัวกูจะดูเลยอาจารย์เนี่ยวนไปรอกูเนี่ยกูจะถ่ายมาดูดูมาเลยเสียมาคนเดียวเนาะโอเคเสียมา นี่จะไม่ได้ใจเว้ยเนาะง้อก็จะมานึกว่าจะดีอย่างเงี้ยง่ายเอ้อปู่เลยเนาะนี่ต่างกันสู้ไม่ได้เนาะเข้าใจค่ะง้อพวกมึงซะเป็นจ้าก็จ่ายจ่ายมั้ยเลย เดี๋ยวเลยเสียมาเอ๋ดีมามาเนี่ยเลยมาที่ชาบียังบ้างไงจะมาไปหาเนี่ยจะมาไปหาเสียนายบ้างหาเลยมาเข้าป่าวเสียมาเอ๋ดีมาเลยจะมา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 ไปหาดิลุงจะมาสาวเสียนอ่ะปลาสาวเสียมาเลยเสียมาอะคุณหลงมือชี้ไล่ชี้ไล่ลงเนาะจะมาย้อนกลับมาบ่ไม่ได้หรอกค่ะสาเตียนอะไรเราไม่เป็นมั้งเสียนเนี่ยรู้อะสาย้อนกลับมาจะได้ใครเสียนอะไรจะย้อนมาเนี่ยอะไรที่นี่ชาโอ ที่มาเลยสาวเสียนเนี่ยไอ้ลุงเสียนเนี่ยล่าสุดน้องเสียนเนี่ยชอบชอบกูขั้นเนี่ยเว้ยที่จะเลยเสียมาเลยอย่าตุ้งยาวเข้าเฉียนดีอ่ะทำไมมาเข้าเบาดอมาเข้าหลุดมาเสียมามาเนี่ยเหรอจะมามาเนี่ยจังเปียวเนี่ยดีเกตตัวบีตัวเจ็บบีแม่สาวเด็บบีไปไม่ได้บอกทำไมช่วยเด็กเขาหนึ่งกันเลยเปียวเนี่ยอาเลียนมาเลย เข้าดึกมาแล้วเนาะงานเดือนละเนาะดาวบีเกย์ปีตัวบีโย่เฮ้ยจริงนะเส้นไหนเนี่ยด้วยเนี่ยดูสวยทุเรศกูเนี่ยปีตัวเนาะเส้นปีไรดาวเฮ้ยรู้ไหมอะตัวไรดา พี่โอ้ยมาเมาเลยมายูมี่ยาวจ้าตอนนี้นางนายมาจ้าแล้วดิซีนี่อะไรโตซาเต็มยาอะไรก็เชียวดีอะไรชมอะไรแบบนี้ชิสยาเก้านาลีบาทับปังอะไรก็โอ้กระเป๋ามาลีช้ามาช้าตอนนี้ว่าวินเดมี่มาตาลีบ่อะคู่เวสุราดีละตุยาตะกาวกินตะมินตะวัสิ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 วั
ยูยูมามาเลยแต่ขาเร่ที่ฉันได้ก็อุ้มเสียบีบ้าไปอาจารย์ต่อเร่ลูกชิ้นจุ๊บเลยอ๋อโอ้ลิเสียเสียเลยมามาเอาเย่เปล่าเราท้าพี่ตาเสียนี่โอ้จะสุดจะเสียเต็มเลยอ่ะโอ้คอมพิวเตอร์เนี่ยเสียนเราจีบอะไรจ้าเนี่ยไม่รู้จะยังไงเอาไปสู้คอมพิวเตอร์เว็บโอ้ยคอมพิวเตอร์เว็บวิญญาณอะไรคอมพิวเตอร์จะยังยังยังกันยังจะอยู่ชาวบ้านเนี่ยไม่เห็นหรอก ที่ที่ที่นี่เราไม่ต้องจับผู้
chanel.